ଆଗୋ କାହୁଁ ଆସିବେ ମୋର ଦୁଃଖ ନାଶିବେ ଦୁଃଖୀ ଧନ ବନମାଳୀ ରେ। ସେ ମୋର ଦୁଃଖୀ ଧନ ବନମାଳୀ। ସେ ତ୍ରେତା ଯୁଗରୁ ପେଟ ମୋର ନାହିଁ, ଯିବେ ନ ମତେ କାଁ ଭୁଲି। ଏ ନନି, ସେ ତ୍ରେତୟା ଯୁଗରୁ ତାଙ୍କର ସାଙ୍ଗେ ମୋର ତ ଦେଖା ନାହିଁ କି ଭେଟ ବି ନାହିଁ। ସେ କୃଷ୍ଣଚନ୍ଦ୍ର ଭଗବାନ, ସେ କଳାକାହ୍ନୁ, ସେ ନଟଖଟି ଆସିଥିବେ ବୋଲି ମୁଇଁ କରି କେତେ ବିଶ୍ୱାସ କରମି ବୋଲୁଛେ। ଏ ନନି, ନିଶ୍ଚୟ ନର ଚୋର ହେଇଥିବେ। ହଁ, ହଁ। ଆର୍ ଆମକେ ଠକି କରି କୃଷ୍ଣଚନ୍ଦ୍ର ଭଗବାନ ଆସିଛେ ବୋଲୁଥିବେ। ପଛେ ଦେଖମା ନାଇଁ କା। ଆଗୋ କାହୁଁ ଆସିବେ ମୋର ଦୁଃଖ ନାଶିବେ ଦୁଃଖୀ ଧନ ବନମାଳୀ, ସେ ମୋର ଦୁଃଖୀ ଧନ ବନମାଳୀ। ତା ଯୁଗରୁ ଭେଟ ମୋର ନାହିଁ, ଯିବେ ନ ମତେ ସେ ଭୁଲି। ତ୍ରେତା ଯୁଗରୁ ଦେଖା ମୋର ନାହିଁ, ଯିବେ ନ କାଏଁ ମତେ ଭୁଲି। ମାମୁଁ ଗୋ, କାଣା ହେଇଥିଲା ଜାନିଛ? ଆର୍ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଧୀବର ଧୋଇଲା ପାଦ, ଏ ତୁମର ଧୀବର ଧୋଇଲା ପାଦ। ଆର୍ ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ। ସେ ତ୍ରେତା ଯୁଗରେ ତୁମର ଗଙ୍ଗା କୂଳରେ, ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଧୀବର ଧୋଇଲା ପାଦ, ଇ ତୁମର ଧୀବର ଧୋଇଲା ପାଦ। ଆର୍ ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ। ଆର୍ ବୁଝାଇ କହ ମୋର ଯଶୋଦାର ପୁଅ ବିପିନର ଏ ଅର୍ଦ୍ଦଲି। ସେ ତ୍ରେତା ଯୁଗରୁ ଭେଟ ମୋର ନାହିଁ, ଯିବେ ନ ମତେ ସେ ଭୁଲି। ସେ ତ୍ରେତା ଯୁଗରୁ ଦେଖା ମୋର ନାହିଁ, ଯିବେ ନ ମତେ କାଏଁ ଭୁଲି। ବାବୁରେ। ସେ ତ୍ରେତୟା ଯୁଗରେ ଗଙ୍ଗା କୂଳରେ ସେ ଧୀବର ଏତେ କା ପୁଣ୍ୟ କାମ କରିଥିଲା ଯେ, ହଁ, ହଁ। ପ୍ରଭୁ କୃଷ୍ଣଚନ୍ଦ୍ର ଭଗବାନ ନିରାକାର ସୃଷ୍ଟିକର୍ତ୍ତା ଜଗତର କର୍ତ୍ତା, ସ୍ୱୟଂ ତାଙ୍କର ପାଦ ଧୋଇଥିଲା ଗୋ ମାମୁଁ। ହଁ, ହଁ। ଏ କଥା ଯଦି ବୁଝିକରି କହିଦେବି, ତାହେଲେ ଯାଇକରି ପ୍ରକୃତରେ ବିଶ୍ୱାସ କରମି ଯେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଲି। କହ ପିଲା, ନାହେଲେ ମୋର୍ ବହୁ କେନ୍ତା କରছে ଦେଖୁଛ କି? କହିଦିଅ ଯେ ବିଶ୍ୱାସ କର। କହିଦେମି, ଆଗ ମାସି ଖୋଲି ବସଲା ନ ଦେଖ। କହିଦେଲେ କବାଟ ଖୋଲବ? ଶୁଣ ତୁମେ। ହେନ୍ତା କେଁ? ବାବୁରେ, ତାହେଲେ କହିଦେବାକେ ପଡ଼ବା। ଆଗ ମାସି, ତାହେଲେ କହିଦେଉଛେ, ତମର କବାଟ ଖୋଲବ ତ? ହଁ ବୋଲି ତ ରହିଥିଲି। ହଁ ବୋଇଲା, ଯା। ତାହେଲେ କହିଦେମା, ଏଇଟା ଅଯୋଧ୍ୟା କାଣ୍ଡର କଥା, ଏଇଟା ଅଯୋଧ୍ୟା କାଣ୍ଡର କଥା ଗୋ, ରସଲତା ରେ, ରସଲତା ଗୋ, ରସଲତା। ଏଇଟା ଅଯୋଧ୍ୟା କାଣ୍ଡର କଥା। ଏଇଟା ଅଯୋଧ୍ୟା କାଣ୍ଡର କଥା ଗୋ, ରସଲତା ରେ, ରସଲତା ଗୋ, ରସଲତା। ଯାହା ପଚାରୁ ମନେ ରଖୁଥା, ଯାହା ପଚାରେ ମନେ ରଖିଥା ଗୋ, ରସଲତା ରେ, ରସଲତା ଗୋ, ରସଲତା। ରାଜା ଦାନ କରୁଛନ୍। ଆଗୋ ବଲି ରାଜାକୁ ମୁଇଁ ମାଗିଲି ଦାନ। ନାଭିରୁ କାଢ଼ିଲି ହୋ ଏକ ଚାରଣ। ବଲି ରାଜାକୁ ମୁଇଁ ମାଗିଲି ଦାନ, ନାଭିରୁ କାଢ଼ିଲି ହୋ ଏକ ଚାରଣ। ସେ ପାଦକୁ ବ୍ରହ୍ମା ଧୋଇବି ବୋଲନ୍ତେ। ସେ ପାଦକୁ ବ୍ରହ୍ମା ଧୋଇବି ବୋଲନ୍ତେ ଗୋ, ଧୋଇବି ବୋଲନ୍ତେ। ହେ ଧନ ନ ପାଇ ବ୍ରହ୍ମାଙ୍କର ଘୁରିଲା ମଥା। ରସଲତା ଗୋ, ରସଲତା ରେ, ରସଲତା। ଇଟା ପୁରାଣ ଜ୍ଞାନର କଥା। ଇଟା ଅଯୋଧ୍ୟା କାଣ୍ଡର କଥା ଗୋ, ରସଲତା ରେ, ରସଲତା ଗୋ, ରସଲତା। ସଖା ହୋ, ଦିନେ ବଲି ରାଜା ଦାନ ପୁଣ୍ୟ କରିଛନ୍। ହଁ। ଦାନ ଦେନ୍ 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 ଗର୍ବ କରିଦେଲେ ଦିନେ ଯେ ମୁଇଁ ଦାନ ଦଉଥିବାର ହେତୁ ଆଜି ପୁଅ ପ୍ରଜା ସମସ୍ତେ ପାଳିତ ହେଇକରି ଚଳୁଛନ୍ ପାତାଳପୁରେ ବୋଇଲେ। ହଁ, ହଁ। ଆର୍ ସେ ବଲି ରାଜା ଦିନେ ଗର୍ବ କରିଦେଲେ। କାଁ ବୋଇଲେ? ଏ ବାବୁରେ, ହଁ। ତେଣୁକରି ଭଗବାନ ଗର୍ବ ସବୁ ସହି ନି ପାରନ୍ ବାବୁ। ହଁ, ହଁ। ସବୁ ଜିନିଷ କେ ସହି ପାରସନ୍। ନାଇଁ ପାର। ଆର୍ ଯେ ଗର୍ବ କରିଦେସି, ହଁ, ହଁ। ସେଟାକେ ସହି ନାଇଁ ପାରନ୍। ସହି ନାଇଁ ପାରନ୍। ତେଣୁକରି ଗର୍ବ ଗଞ୍ଜନେ ନରହରି, ଗର୍ବ ନ ସହନ୍ତି କାହାରି। ବାବୁରେ, ହଁ। ତେଣୁ ଯେତେବେଳେ ବଲି ରାଜା ଗର୍ବ କରିଦେଲା, ହଁ। ଭଗବାନ ବାମନ ଅବତାର ନେଇଗଲେ ରେ ବାବୁ। ହଁ। ଯେତେବେଳେ ବାମନ ଅବତାର ନେଇଛନ୍, ହଁ। ନାଇଁ ଗୋ। ଆଜ୍ଞ କଶ୍ୟପ ବ୍ରହ୍ମରୁ ଜାଣ, ହେ ଦେଖ ଗର୍ଭରୁ। ଆଗ କଶ୍ୟପ ବ୍ରହ୍ମରୁ ଜାଣ, ଧନରେ ଆଦିତି ଗର୍ଭରୁ। ଆଗ ଜନମ ହୋଇଲେ ପ୍ରଭୁ ଆଦି ମହାମେରୁ। ସଖା, କଶ୍ୟପ ବ୍ରହ୍ମ ଅଦିତି ଗର୍ଭରୁ ଜନ୍ମ ହେଲେ, ହଁ, ହଁ। ଆର୍ ସିଧା ଯାଇକରି ବଲି ରାଜାର ଦ୍ୱାରରେ ପ୍ରବେଶ ହେଇଗଲେ। ପ୍ରବେଶ ହେଲେ। ତମେ ପରେ ଦାନ ଦେସ? ହଁ। ହଜୁର, କେନ୍ ଦାନ ଦେବାର ଅଛି ଯେ ମତେ ଦାନ ପୁଣ୍ୟ କର। ସେଇ ସମୟରେ ବାବୁରେ ହସି ଦଉଛେ ବଡ଼ ରାଜା। ହଁ। କେନ୍ତା କରି ହସି ଦଉଛେ? ରେ ବାବୁ, ତୁଇ ତ ଏତ୍କି ଟିକେ ଅଛୁ। ହଁ। ଆର୍ ତୁଇ କାଁ ଦାନ ନେଇ ପାରବି, ତୁଇ ଦାନ ମାଗି ଆସିଛୁ। ଦାନ ଦେବାର ସମୟ ସରିଗଲାନ, ଫେରି ଯା। ସେଇ ସମୟରେ ବାବୁରେ, ହଁ, ହଁ। ସେହି ସମୟରେ ଭଗବାନ କହିଲେ, ସେ ବାମନ ଭଗବାନ, କାଁ ବୋଇଲେ? ତାଙ୍କର ଉଚ୍ଚତା ଦେଖିକିରି ହସି ଦଉଛି ବାମନ। ହଁ, ହଁ। କେନ୍ତା ପତ୍ର ଉଚ୍ଚତା କେତେ ଅଛା? ଏ ଦେଖ ବାମନ ଅଙ୍ଗୁଳ ଜାଣ, ଏ ଧନରେ ସେ ପ୍ରଭୁ ବାମନ। ଆଗ ଦକ୍ଷିଣ ଯେ ହସି ଦେଲା ସେ ବଳି ରାଜନ। ଆଗ ଦକ୍ଷିଣ ଯେ ହସି ଦେଲା ସେ ବଳି ରାଜନ। ସଖା ହୋ, ହଁ, ହଁ। ଯେତେବେଳେ ହସିଦେଲା, ହଁ। ସେ ସମୟରେ ଭଗବାନ ଚିନ୍ତା କଲେ, କାଁ କଲେ? ସେ ବାମନ ଭଗବାନ ଚିନ୍ତା କରୁଛନ୍, ମତେ ତାର କିଛି ତମର ଦରକାର ନାଇଁ ନ ହଜୁର। ହଁ। ହେଲେ ସତ୍ୟ କର ଏକ କଥା ମାଗିବି। ହଁ। ସତ୍ୟ କରବ ଯଦି ବୋଇଲେ ଗୋଟେ କଥା ନେ ମାଗିବି ବୋଇଲେ। ମାଗିବି ବୋଇଲେ। ସତ୍ୟ, ସତ୍ୟ, ତ୍ରିବାର ସତ୍ୟ କର। ହଁ। ଉପର ହସ୍ତରେ ଶଙ୍ଖରେ ଜଳ ଭରିକିରି ବାବୁରେ, ବଳି ରାଜା ଶପଥ କରୁଛନ୍। ହଁ। ତଳ ହସ୍ତରେ ବାମନ ଭଗବାନ, ହଁ। ସେ ଶପଥକେ ଗ୍ରହଣ କରୁଛନ୍। ହଁ, ହଁ। ଯେ ଲୋକେ ସତ୍ୟ ସତ୍ୟ ତ୍ରିବାର ସତ୍ୟ କରିଦେଲା, ହଁ। ସେଇ ସମୟରେ ବାମନ ଭଗବାନ କାଣା ମାଗିଛନ୍? କାଣା ଦେଇଛନ୍? ହଜୁର, ମୋର ଇ ପାଦକେ ଦେଖି ପାରୁଛ? ହଁ। ଇ ପାଦକେ ଦେଖି ତିନ୍ ପାଦ ଭୂମି ଦାନ କର ମତେ ବୋଇଲେ। ତିନ୍ ପାଦ ଭୂମି ଦାନ। ହଁ, ହଁ। ତିନ୍ ପାଦ ଭୂମି ଦାନ ଦିଅ, ଜମିନ ଟିକେ ଦିଅ ବୋଇଲେ। ହଏ। ଆର୍ ଟିକେ ନେଇ ହସି ଦେତାନ ବଳି ରାଜା। ଓହୋ। ବାବୁରେ, ହଁ। ଯଦି ମାଗିଥିତୁ ବେଲେ ଏଇ ପାଟଣାଗଡ଼ରେ ମୋର ଏକର ଏକର ପଡ଼ିଛି। ଚାହିଁଥିତୁ କେନ୍ ଜାଗାନ 50-60 ଏକର ଲେଖି ଦେଇଥିତି। ହଁ, ହଁ, ହଁ। ଆରେ ତିନ୍ ପାଦ ତୋର ପାଦ କେଡ଼େ ଟିକେ ହେଇଥିବା? ତୋର ଶରୀର ଯଦି 52 ଅଙ୍ଗୁଳ ଅଛି, ତୋର ପାଦ ଏଡ଼କି ଟିକେ ହେଇଥିବା। ହଁ, ହଁ। ତିନ୍ ପାଦ ଭୂମି ନେବୁ ଯେ କାଁ କରବୁ? କାଣା ଯିବୁ? ହସି ଦେଲା ବାବୁ। ହଁ। ଯେତେବେଳେ କେ ବଳି ରାଜା ହସି ଦେଇଛେ, ହଁ, ଭଗବାନ ଚିନ୍ତା କଲେ, ରେ ଗର୍ବିତ ରାଜା, ତୋର ଏତେ ଗର୍ବ ଅଛେ, ତଥାପି ତୁଇ ମତେ ଚିହ୍ନି ନାଇଁ ପାରିଲୁ। ଚିହ୍ନି ନାଇଁ ପାରିଲୁ। ହେ ତାଙ୍କର ବାମ ପାଦ ବଢ଼ାଇଲେ ବାବୁରେ ଜଗତ ଈଶ୍ୱର। ହେ ତାଙ୍କର ବାମ ପାଦ ବଢ଼ାଇଲେ, ହେ ଦେଖ ଜଗତ ଈଶ୍ୱର। ବାପରେ ବାମ ପାଦେ ପୁରୀ ଗଲା ଇ ସାରା ମର୍ତ୍ତ୍ୟପୁର। ବାବୁରେ ଡାହାଣ ପାଦ ବଢ଼ନ୍ତେ, ହେ ପୁରିଲା ସ୍ୱର୍ଗପୁର। ଆଗୋ ଦକ୍ଷିଣ ଯେ ବଳି ରାଜା ଆର୍ ହୋଇଲା କାତର। ବାବୁରେ, ସ୍ୱର୍ଗ ମର୍ତ୍ତ୍ୟ ପାତାଳ ପୁରି ଯାଉଛେ। ହଁ। ଯେତେବେଳେ କି ବାମ ଡାହାଣ ପାଦ ବିସ୍ତାର କରିଦେଲେ, ହଁ। ବାବୁରେ ମର୍ତ୍ତ୍ୟପୁର ପୁରି ଗଲା, ହଁ, ହଁ। ସ୍ୱର୍ଗପୁର ପୁରି ଗଲା। ଏହି ସମୟରେ ବାବୁରେ ସେ ବଳି ରାଜାକେ କହୁଛନ୍ ବାମନ ଭଗବାନ। କାଁ ବୋଲଛନ୍? କାଁ ବୋଲିକିରି କହୁଛନ୍? ବାବୁରେ, ତୋର ଜମିନ ପରେ ଜହ ଥିଲା, ବେଶୀ ଜମିନ ବାଲା ହେଇଥିଲୁ, ବାବୁରେ ତୋର ଜମିନ ବାଡ଼ି କେନ୍ ଆଡ଼େ ଗଲା ଯେ ଦେଖା ବୋଲୁଛନ୍। ହଁ। ବାବୁ, ହଁ। ସେଇ ସମୟରେ ବଳି ରାଜା କାଁ ବୋଇଲେ? କାଁ ବୋଇଲେ? ତୋର ପାଦ କାହିଁ ଗଲା ଯେ ଦେଖା। ଦେଖା। ସେଇ ସମୟରେ ଭଗବାନ, ଇ ବଳି ରାଜାକୁ ମୁଇଁ ମାଗିଲି ଦାନ, ନାଭିରୁ କାଢ଼ିଲି ଗୋ ଏକ ଚରଣ। ଇ ବଳି ରାଜାକୁ ମୁଇଁ ମାଗିଲି ଦାନ, ନାଭିରୁ କାଢ଼ିଲି ଗୋ ଏକ ଚରଣ। ସେ ପାଦକୁ ବ୍ରହ୍ମା ଧୋଇବି ବୋଲନ୍ତେ, ଏ ଧନ ନ ପାଇ ବ୍ରହ୍ମାଙ୍କର ଘୁରିଲା ମଥା। ରସଲତା ଗୋ, ରସଲତା ରେ, ରସଲତା। ଇଟା ଅଯୋଧ୍ୟା କାଣ୍ଡର କଥା। ଇଟା ଅଯୋଧ୍ୟା କାଣ୍ଡର କଥା ଗୋ, ରସଲତା ରେ, ରସଲତା ଗୋ, ଭାନୁର ସୁତା। ସଖା ହୋ, ଭଗବାନ ତାଙ୍କର ନାଭି କମଳରୁ ବାବୁରେ ଗୋଟେ ପାଦ ବାହାର କଲେ, ହଁ। ଆର୍ ସେଇ ପାଦରେ ବାବୁରେ ବଳି ରାଜାକେ ପାତାଳରେ ଚାପିଥିଲେ। ଚାପିଥିଲେ। ହେଲେ, ହଁ। ସେ ବ୍ରହ୍ମା ଚିନ୍ତା କରୁଛନ୍ ପ୍ରଭୁଙ୍କର ପାଦ ନାଇଁ ପାଇ ପାରିଲେ। ନାଇଁ ପାଇଲେ। ଦିନେ ଭଗବାନ ଅନନ୍ତ ଶୟନ କରିଛନ୍। ହଁ, ହଁ। ଆଗୋ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ। ହେ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ, କୂର୍ମ ରୂପ ଧରି ଗୋ ଆସିଲେ ବିହି। ହେ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ, କୂର୍ମ ରୂପ ଧରି ଗୋ ଆସିଲେ ବିହି। ଇ ବ୍ରହ୍ମା ଭାବୁଛନ୍ତି ମୁଇଁ ପାଦକୁ ପାଇଲେ। ଇ ବ୍ରହ୍ମା ଭାବୁଛନ୍ତି ମୁଇଁ ପାଦକୁ ଧୋଇଲେ ସତେ ଇ ଜୀବନଟା ମୋର ସାର୍ଥକ ହେତା। ରସଲତା ଗୋ, ରସଲତା ରେ, ରସଲତା। ରସଲତା ଗୋ, ରସଲତା ରେ, ରସଲତା। ସଖା। ଦେଖା ହୋ। ହଁ। ଅନନ୍ତ ଶୟନ ବୋଲେ ଅନନ୍ତ ବୋଲେ କାଏଁ ଜାନିଛୁ? ନାଇଁ ଜାନବାର୍। ଅନନ୍ତ କହନ୍ତେ ହେଲା ସର୍ପ। ହଁ। ସେ ସାପର ଲାଇନକେ ବାବରେ ଗୁରେ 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 ଭଗବାନ ଛାତେ ଏତେ ଡେଙ୍ଗ କରିଦେଇଛନ୍ ଆର୍ ଅନନ୍ତ ଶୟନ କରିଛନ୍। ହଁ, ହେ। ତାର ଲେଞ୍ଜ ପିଷ୍ଟା ବାବରେ, ସେ ସର୍ପର ଲାଞ୍ଜ ପିଷ୍ଟା ବାବରେ ସାଗର ଜଳରେ ମିଶି ଯାଇଛି। ଝୁଲୁଛେ। ଭଗବାନ ଚିନ୍ତା କଲେ, ହଁ। ବା ସେ ମାନେ ବ୍ରହ୍ମା ଚିନ୍ତା କରିଛନ୍, ହଁ। ଯେ ମୁଇଁ ଯଦି ହେ ସାଗର ଜଳକେ ମାନେ ଫିକି ହେମି, ହଏ। ହେଁ, ଆର୍ ତାଙ୍କର ଭଗବାନଙ୍କର ପାଦଟା ପାଇ ପାରମି କାଁ ବୋଇଲେ, ହଁ। କୂର୍ମ କହନ୍ତେ ହେଲା ବାବରେ ତାର ଅନ୍ୟତମ ନାମ ହେଲା କଇଁଛ। କଇଁଛ। କୂର୍ମ କହନ୍ତେ ହେଲା କଇଁଛ। କଇଁଛ। କଇଁଛ ରୂପକେ ଧଇଲେ, ହଁ। ଆର୍ ସେ ସାଗର ଜଳକେ ବ୍ରହ୍ମା ପକେଇ ହେଇଛନ୍। ହେଁ, ଆର୍ ସେନୁ ଚିନ୍ତା କରିଛନ୍, ଇ ଲାଞ୍ଜ ବାଟ ଦେଇକିରି ପ୍ରଭୁଙ୍କର ପାଖକେ ପଲେଇ ଯିମି କେଁ? ହଁ, ହଁ। ଆଗୋ ସେ ଲାଞ୍ଜ ବାଟ ଦେଇ ଚଢ଼ଇ ଧୀରେ। ଲାଞ୍ଜ ହଲାଇଲେ ଗୋ ପଡ଼େ ସାଗରେ। ଇ ଲାଞ୍ଜ ବାଟ ଦେଇ ଚଢ଼ଇ ଧୀରେ, ଲାଞ୍ଜ ହଲାଇଲେ ଗୋ ପଡ଼େ ସାଗରେ। ସହସ୍ରେକ ବାର ଏମନ୍ତ କରାଇ। ସହସ୍ରେକ ବାର ଏମନ୍ତ କରାଇ ଗୋ, ଏମନ୍ତ କରାଇ। ବାବୁରେ ସେଠାରେ ଜାଣିଲେ ଜଗତ କରତା। ବାବୁରେ ସେଠାରେ ଜାଣିଲେ କେ ଜଗତ କରତା। ରସଲତା ଗୋ, ରସଲତା ରେ, ରସଲତା। ବାବୁରେ, ହଁ, ହଁ। ସେ ଲାଞ୍ଜ ବାଟ ଦେଇକିରି ଚଢ଼ି ଯାଉଛେ ବାବୁରେ ସେ କଇଁଛ। ହଁ, ହଁ। ସର୍ପର ଉପରେ ଚଢ଼ି ଗଲେ ନାଇଁ କୁତୁ ଲାଗେ? କୁତୁ କୁତୁ ଲାଗବା। ଲାଗବା। ତେଣୁ ସେ ଲାଞ୍ଜକେ ହଲେଇ ଦେଲେ ଫେର ସାଗର ଜଳରେ ପଡ଼ି ଯାଉଛି। ହଁ, ହଁ। ଫେର ଚଢ଼ି ଯିମି ବୋଲି ଫେର ପଡ଼ି ଯାଉଛି। ପଡ଼ି ଯାଉଛି। ସହସ୍ର ବାର ଯେତେବେଳେ ଚଢ଼ି ଯାଉଛି, ହଁ। ସେ ସମୟରେ ଭଗବାନ ଜାଣି ପାରିଲେ, ଓହୋ, ମୋର ପାଦ ପାଇବାର ଲାଗି ତୁଇ ମୋର ପାଖକେ ଆସିଛୁ। ହଁ। ଯା, ଇ ଜନ୍ମରେ ମୋର ପାଦ ପାଇ ନାଇଁ ପାରୁ। ହଁ। ଆଗୋ ସେ କଚ୍ଛପକୁ ଦେଖି ଏହା କହିଲେ, ତ୍ରେତାରେ ନାଭି କରେ ହେବୁ ବୋଇଲେ। ଏ କଚ୍ଛପକୁ ଦେଖି ଏହା କହିଲେ, ତ୍ରେତାରେ ନାଭି କରେ ହେବୁ ବୋଇଲେ। ତେଣୁ ସେ କଚ୍ଛପ ହୋଇଲା ନାଭିକ। ତେଣୁ ସେ କଚ୍ଛପ ହୋଇଲା ନାଭିକ ରେ, ହୋଇଲା ନାଭିକ। ମାଇଁ ଗୋ। ହଁ ଗୋ ବାବୁ। ତମର ପାଦ କିଏ ଧୋଇଥିଲା ବୋଲି ନାଇଁ ବୁଝୁଥିଲ? କାଣା? ଆଗୋ ତେଣୁ ସେ କଚ୍ଛପ ହୋଇଲା ନାଭିକ। ସତେ? ଏ ଧନ ମୋର ପାଦ ଧୋଇଲା ଗୋ ମନେ ରଖିଥା। ଏ ଧନ ମୋର ପାଦ ଧୋଇଲା ମନେ ରଖିଥା। ଏଇଟା ଲେଖିଛନ ବିପିନ ବଜରଙ୍ଗୀର ବେଟା। ଏ ଗୀତେ ଲେଖିଛନ ବିପିନ ବଜରଙ୍ଗୀର ବେଟା। ରସଲତା ଗୋ, ରସଲତା ରେ, ରସଲତା। ସଖା, ଭଗବାନଙ୍କର ପାଦକେ ଆର୍ କେନେ ଧୁଇସେ? ସେଟା ହଉଛନ୍ ସ୍ୱୟଂ ବ୍ରହ୍ମା। ହଁ, ହଁ। ସେ ଆସେ ପ୍ରଭୁଙ୍କର ପାଦକେ ପାଇବାର ଲାଗି ବୋଲି, ହଁ। ବାବରେ, ସେ ଗଙ୍ଗା କୂଳରେ, ବାବରେ, ଧୀବର ହେଇକିରି ପାଦକେ ଧୋଇଲେ ଯେ, ଧୋଇଲେ ଯେ, ମନ ପୁଆ ଧୋଇଲେ। ହେଲା କେଁ? ହେଁ? ଗୋ, କବାଟ ନାଇଁ ଖୋଲିଲେ ଆମେ ଛାଡ଼ି ଯିମୁ କେଁ? ନା ବୋଲେ। ପିଲା, ହଁ। ଆମକୁ ମାଇଁ ନାଇଁ ଚିହ୍ନି ବୋଇଲେ। ହଁ, ହଁ। କଥାଟେ ପଚରାଲେ। ଆମେ ବି ଛୁଟିଆ କଥାଟେ ପଚରାମା କାଁ ବୋଲୁଛେଁ। ହଁ। ଯଦି ସତେ ମୋର ରାଧା ମାଇଁ ହେଇଥିବ ବୋଲେ କଥାଟେ ଯାଉଛେ, ମତେ କହଦି ଗଲାନ। ବାବୁରେ, ହଁ। ଚୁନ୍ନି ରାଧା ଦିନେ କେନ୍ତା ଚୁନ୍ନି କାମ କରିଥିଲେ ଯେ ଆଜି କହେମି କାଁ? ବାବୁରେ। ନାଇଁ, ନାଇଁ, ଏଇଟା କାଣା ଭଲ୍ କଥାଟେ କହେଲ। ଭଲ୍ କଥାଟେ। ଯେତେ ବଏଲେ ହେଲା ଏନ୍ତା କରିକି ହିନିସ୍ତା କରସି। ମୁଇଁ ନାଇଁ କରସି ବୁଆ। ତମେ ଇ ଗାଁ ଲୋକକେ ପଚରେଇ ଦେଖ। କେତେ ଲୋକ, ହବେ ତାକର ନାଁ କାଏଁ ନା ଗୋ ବଡ଼ମା? ଇ ରାଧାଙ୍କର ନାଁ କାଣା? ଇବା ନି ଶୁନବା କାଏଁ ରେ? ଚୁନ୍ନି ବୋଲ। ବାବୁରେ, ଏ ବାବୁ, ହଁ। ଅଧା ଲୋକ କାଁ ବୋଲେ କି ଜାନିଛନ୍, ଜାନିଛୁ? କାଁ ବୋଲବେ? ଏ, ସେ ଚୁନ୍ନି ପରେ ଆସୁଛେ କା? ଚୁନ୍ନି? ଚୁନ୍ନି ରାଧା ବଲସନ୍। ଚୁନ୍ନି ବଗର୍ତ୍ତି ନାଇଁ ବୋଲଛନ୍। ସବୁ ଲୋକ୍ ନାଇଁ କହି ଜାନନ୍। ଚୁନ୍ନି ବଗର୍ତ୍ତି ବଲସନ୍। କେତେ ଲୋକ୍ ହେନ୍ତା ବାବୁ ବଲସନ୍। ତମେ ଜାଣା ପଚରାବାର ଅଛେ, ପଚର ପୁଛାର, ବାର ବାର ଚୁନ୍ନି, ଚୁନ୍ନି ନାଇଁ ବୋଲ, ନାଇଁ ଖାଗୋ। ମୁଇଁ କାଲି ସେ ନବରଙ୍ଗପୁରରେ ମେକା ଦେଖୁଛୁ କାଁ କେତେ ଯିଏ? ବୁଆ, ଏକର ଏକର ମେକା ଲାଗିଛେ, ଇଟା ବି ସେଥିରୁ ପଟେ ସୁଖା ମେକା ରେ ବାବୁ। ମୁଇଁ ପୁରା ଚାରି ପାଞ୍ଚ ଛିଡ଼େଇକିରି ଆନିଛେ ସେଠୁ। ସଖା, ଇ ଚୁନ୍ନି ରାଧା, ଆମର ଚୁନ୍ନି ରାଧା କାଣା ଚୁରି କରିଥିଲେ ଯେ କାଁ କହେମା? କହିଦେ। କହେମି? କାଣା ଚୁରେଇଥିଲି ମୁଇଁ ସେଟା? କାଣା ଚୁରେଇଥିଲ? ମୁଇଁ କେବେ ଆଜି ତକ୍ ଛୁଆ ଦିନୁ ଏନ୍ତା ଚୁର୍ କାମ ନାଇଁ ଶିଖି ଗୋ ବାବୁ, ତୁମର ଭଳିଆ ଯାଦୁଆଟା ନୁହେଁ ମୁଇଁ। ହେନ୍ତା? ମୁଇଁ ଚୁର୍ କି କିଏ ଚୁନ୍ନି ଯେ ଜନା ପଡ଼ବା। କାଣା ସେଟା ଚୁରେଇଥିଲି କୁହ ତ? ଚୁନ୍ନି ଚୁରାଲ ବୋଲିକି ତମର ମା ତମକୁ ଚୁନ୍ନି ବୋଲିକି ନାଁ ଦେଇଛି। ନାଁ ଦେଲି? ବାବୁରେ, ହେ ମାଇ ଗୋ, ହେ ମାଇ, ଲାଜ ନାଇଁ ଲାଗେ କାଁ ତୋତେ? ତ ମା ତମକେ କାଣା ସେଟା ଚୁରେଇଛ ଯେ? କାଣା ଚୁରେଇଛ? ଆଗୋ ଭାବି ଦେଲେ କଥା ଗୁଟେ, ଲାଜ ଲାଗୁଛେ ଗୋ ମତେ। ହେ ମାଇ ଗୋ ମାଇ, ଲାଜ ନାଇଁ ଲାଗେ କାଁ ତୋତେ? ହେ ମୋର ସୁନାରେ, ହେ ଧନ, ସୋର ଲାଗୁଛେ କଥାଟେ। ଦିଲୀପ, କେନ୍ କଥାଟା ସୋର ଲାଗୁଛେ ଜାନିଛୁ? କେନ୍ଟା? ଆଗୋ ଭାବି ଦେଲେ କଥା ଗୁଟେ ଲାଜ ଲାଗୁଛେ ଗୋ ମତେ। ମାଇ ଗୋ, ମାଇ, ସୋର ଲାଗୁଛେ କଥାଟେ। ହେ ମୋର ଧନରେ, ଧନ, ଲାଜ ନାଇଁ ଲାଗେ କାଁ ତୋତେ? ଆଗୋ ଭାବି ଦେଲେ କଥା ଗୁଟେ ଲାଜ ଲାଗୁଛେ ଗୋ ମତେ। ମାଇ ଗୋ, ମାଇ, ଲାଜ ନାଇଁ ଲାଗେ କାଁ ତୋତେ? ହେ ମୋର ସୁନାରେ, ଧନ, ସୋର ଲାଗୁଛେ କଥାଟେ। ଦିଲୀପ, କାଣା ହେଇଥିଲା ଜାନିଛୁ ରେ ବାବୁ? ଆଗୋ ମୁଇଁ ହୋଇଥିଲି ହୀରାଇ କିଶୋରୀ ଗୋ ମାଇ, ତୁମେ ହେଲ କଲା କାହ୍ନୁ, ସୁନାରେ ତୁମେ ହେଲ କଲା କାହ୍ନୁ। ଏ ତୋହର ବିନା ଧନ ବଞ୍ଚି ନାଇଁ ପାରେ ନ, ମୋର ଚୁରାଲ ମୋହନ ବେନୁ, ମୋର ସୁନାରେ ଚୁରେଇ ନେଲ ମୋହର ବେନୁ। ବାବୁରେ। ପାତ୍ର ଷ୍ଟୋରରୁ ଘିନି କରି ବିଧେ ତା ଗାଲ ଦେଖି ଆଏ ବାରି। ଷ୍ଟୋରରୁ ଘିନିଛେ। ଆଗୁ ମୋର କୃଷ୍ଣ ଘା ବଜା ତ ବଇଁଶୀ ଘା ଦେଖସି। ବାବୁରେ ଦିଲୀପ, ମୁଇଁ ହୋଇଥିଲି ରାଇ କିଶୋରୀ ଗୋ ମାଇଆ, ଦିନେ ତମେ ହେଲ କଲା କାହ୍ନୁ। ବାବୁ ଗୋ, ତମେ ତ ସବୁଦିନ ମେକଅପ୍ ଲଗେଇ କରି ପାତ୍ର ଷ୍ଟୋରର ବସ୍ତ୍ର ଆନି କରି କୃଷ୍ଣ ଆମେ ତ ପିଲାମାନେ ନାରୀ ବେଶ ବି ସାଜି ପାରସୁଁ। ହଁ। ତମେ ମାଇକି ଡେକିରି ଏର୍ରା କେନ୍ତା ହେଇଥିଲ? ନାଇଁ, ନାଇଁ, ଆମର ଇଚ୍ଛା। ନାଇଁ କାଁ ଗୋ ପିଲା? ଇନେ ଏତ୍କିଟେ ମା ମାନେ ବସିଛନ୍, କିଏ ଏର୍ରାଟେ ହୋତ ଗୋ? ବାବୁ ଗୋ, ହଁ। ଖାଲି ଦିନେ ଖାଲି ଘର ସଂକଲିବ ତ ତାପରେ ଜାନତ, ନାଇଁ କାଁ ଗୋ ମାମୁ? ହଏ, ରନ୍ଧା ବଢା। ହୁଇ, ଛୁଆକୁ ଘା ଗୁଧେଇ ସୁଧେଇ କରି। ଇ କଲି ଯୁଗରେ ଏଟା ମାଇଝି ମାନେ ଗଲା ଏର୍ରା ହଉଛନ୍ ଗାଁରେ ଦିଲୀପ। ହଏ। ନା, ନା, ତୁମେ ମୁନୁଷ ପିଲାଟା ହେଇକରି ଟୁକେଲ ହଉଛ, ତୁମକେ ଲାଜ ସରମ ନାଇଁ ଲାଗବାର? କାଁ ଲାଜ ଲାଗବା? ଲିପଷ୍ଟିକ ଫେର୍ ଲଗଉଛନ୍। ବାବୁରେ, ପେଟ ପୋଷବାର ନାଇଁ ଦୁଷ ବୁଲୁଛନ୍। ଆମେ ନୃତ୍ୟ କରି ଆସିଛୁ, ଏର୍ରା ମାମୁ ଗୋ। ତମେ ମାଇଝି ଡେକିରି ଏର୍ରା କେନ୍ତା ହଉଛ ବୋଲି ମୁଇଁ ଏଇଟା ବାଗୋ। ସେ ବାବୁ ଗୋ। ହଁ। ହଁ, ତମେ ନାରୀ ଗଲେ ସାଜଲ ମାନୁଛେଁ। ହଁ। ଯେ ଲିପଷ୍ଟିକ ଗଲେ। ଲିପଷ୍ଟିକ। ଲିପଷ୍ଟିକ ବୁଲିଛ। ଆଗୋ ମୁଇଁ ହୋଇଥିଲି ରାଇ କିଶୋରୀ ଗୋ, ତୁମେ ହେଲ କଲା କାହ୍ନୁ, କୃଷ୍ଣରେ ଭୁଲି ନାଇଁ ପାରୁଛେ ମନୁ। ଓଇ। ଏ, ତୁମର ବିନା ଧନ ବଞ୍ଚି ନାଇଁ ପାରେ ଗୋ, ମୋର ଚୁରାଲ ମୋହନ ବେନୁ, ରାଧେ ଗୋ, ଚୁରେଇ ନେଲ ମୋହନ ବେନୁ। ଆଗୋ ମୁଇଁ ହୋଇଥିଲି ରାଧା ଗୋ, ମାଇ କୃଷ୍ଣ ହୋଇଥିଲ ତମେ। ଆଗୋ ରାଧା ହୋଇଥିଲି ମୁଇଁ ଗୋ, ମାଇ କୃଷ୍ଣ ହୋଇଥିଲ ତୁମେ। ଆଗୋ କହିଦିଅ ବଂଶୀ ଚୁରାଲ କେନ୍ଠାନେ ଗୋ, ଚୁରାଲ କେନ୍ଠାନେ। କହିଦେବ ବଂଶୀ ଚୁରାଲ କେନ୍ଠାନେ ଗୋ, ଚୁରାଲ କେନ୍ଠାନେ। ଆଗୋ ମେ। ହଁ, ଗୋ ବାବୁ। ଇ ମୋର୍ ବଂଶୀ କେନ୍ ଜାଗାରେ ଚୋରି କରିଥିଲ ଯେ? ଆଗୋ ଭାବି ଦେଲେ ଛାତି ଫାଟି ଯାଉଛେ ଗୋ, ଚୁନି ବଗର୍ତ୍ତି ଲେଖିଛେ। ଆଗୋ ଭାବି ଦେଲେ ଛାତି ଫାଟି ଯାଉଛେ। ଆଗୋ ଭାବି ଦେଲେ ଛାତି ଫାଟି ଯାଉଛେ, ଗୀତେ ଚୁନି ବଗର୍ତ୍ତି ଲେଖିଛେ। ମାଇ ଗୋ ଲାଜେ ଲାଜେ ହେବୁ କେତେ, ମୋର୍ ସୁନାରେ ଲାଜେ ଲାଜେ ହେବୁ କେତେ। କହ ଗୋ ମୋର୍ ଚୁନି। ଓ, ମୁଇଁ ଯୋ, ଏ ପିଲେ ଚାଲ, ମତେ ଛାଡ଼ି ଦିଅ, ଆମର ସୁନ୍ଦରୀ ରାଧା, ଚୁନି ରାଧା ବୋଲସନ୍ ସବୁ ଇଆ। ଏ ନନୀ ଟା ଟିକେ ଅଲଗା ତ। ହେ ତୋର ଏ ଘରକେ ଘେନି। ନାଇଁ ଛାଡ଼ବ ଟିକେ? ଆଜି ମୋର୍ ବଦଲି ଇମାନେ କହିଦେବେ, କହିଦିଅ ତ ବହୁତ ଟିକେ। ଏ କବାଟ ନାଇଁ ଖୋଲବ ରେ, ସବ୍ ହେନେ ଜୁଗିଥ। ଯେତେ ବାବୁ ଗୋ, ହଁ। ଏଟା ସବୁ ମୋର୍ ସଖୀ ସହଗଣ। କେନ୍ ସଖୀ? ଗାଧେଇ ଯିବାର ଲାଗି ଡାକି ଆଇଛ। ଆର୍ ଟିକେ ଜୁଗିଥ ଯିମା, ହଁ। ମତେ ବି ଗହଦି ଗଲାନି। ଗହଦା ଗହଦି ନାଇଁ, ଆର୍ ଜଲଦି କରି କହ ଯେ ତୁମେ ମାଗିକରି ଏର୍ରା କେବେ ହେଲ ଆର୍ ମୋର୍ ବଇଁଶୀଟା କେବେ ଚୁରେଇଥିଲେ? ନାଇଁ, ନାଇଁ, ହେ ବଇଁଶୀରେ ପରେ ତୁମର ଜୀବନ ପରେ ଅଛେ ବଇଁଶୀରେ। ଇ ବଇଁଶୀ ପରେ ତୁମେ କେନ୍ କାହିଁ ଯାଇଥିଲ ଯେ ଛାଡ଼ି କରି ଗଲ କହ? ବାସ୍, ବାସ୍। ମୁଇଁ କେନେ ଗାଏ ଜାମୁର ଚରଉଛେ, କେନେ ଥୁଇ ଦେବି ଗାଁ ପଟେ କେନେ। ହେନ୍ତା ନାଇଁ ବୋଲ ଗୋ ବାବୁ, ସିଧା ସିଧା ତ କହେବ, କେନେ ମଦ ପାନ ପିଇ କରି ପକେଇ ଦେଇଥିଲି। ହଁ, ବାସ୍, ଠିକ୍ କହୁଛ। ନାଇଁ କାଁ ଗୋ ମାମା? ଆର୍ ଗାଈ ଚରେଇ ଯାଇଥିଲେ। ଗାଧେଇଥିଲି ବଲ୍। ଗାଧେଇଥିନୁ ବଲ୍। ସେ ମାମୁ ଗୋ, ହଁ। ଇଟା ମଦୁଆଟେ ହେଇଥିବେ ଗୋ ପିଲା। ନାହେଲେ ଯେନ୍ଥିରେ ତାକର ଜୀବନ ଅଛି, ହେଟା କିଏ ଛାଡ଼ି ପାରସି? ନାଇଁ ଛାଡ଼ବାର କଥା। କେଡ଼େ ମଦୁଆ ହେଇଥିବେ ଇଟା ଯେ ଭାବ। ହଁ ବଲ୍। ହଁ ବଲ, ତାପରେ ଯାଇକି କହିବ। ମଦର କଥା ଯଦି କହେବ ବେଲେ ଆଗକେ କହିମି। ୱାଗୁ। ପୁରା 10 ବଜା ମୁଇଁ। ପିଲାକେ ଏକବାରେ ବାଧି ଯାଉଛେ। ସେ ବାବୁ ଗୋ, ହେନ୍ତା ହେଲେ ଶୁଣୁଥ ଗୋ ପିଲା। ହଁ। ଏ କେତେ ଜାନି ଜାନି ପଚାରୁଛ ଲାଗେ ଡର। ଲାଗବା ନାଇଁ। ମୁଇଁ ଗୁଟେ ଦୁଖିନୀ ଅଭାଗିନୀ ନନ୍ଦ ବର। ହଁ। ଆର୍ କହିଦେମି ଯଦି ପ୍ରଶ୍ନର ଉତ୍ତର, କହିଦେଲେ ଆଜି ପ୍ରଶ୍ନର ଉତ୍ତର, କହିଦେମି ଯଦି ପ୍ରଶ୍ନର ଉତ୍ତର, ଇନୁ ପଲେଇ ଯିବ ତୁମର ଘର ନନ୍ଦ ବର। ପଲା, ପଲା, ପଲା। ବୁଝା। ସିଧା ପାଟନାଗଡ଼ ଛାଡ଼ିକି ସିଧା ରିଶବନ୍ତ ମହଲିକେ ପଲାବ। ତାପରେ କହିଦେ। ହଁ, କହିଦେବି ଯଦି ପ୍ରଶ୍ନ ଉତ୍ତର, କହିଦେବି ଯଦି ପ୍ରଶ୍ନର ଉତ୍ତର, କହିଦେବି ଯଦି ପ୍ରଶ୍ନର ଉତ୍ତର, ତୁମେ ପଲେଇ ଯିବ। ହେଇ! ଆ, ପଲାମା। କ୍ୟାଣେ ପଲାବୁ? ସୁଭଦ୍ରାର ମା ବୁଆ ନା ପରେ କାଣା କହେମି ଦେଖ, ନାହେଲେ। ମାମୁ ଗୋ, ସିଧା ପାଟନାଗଡ଼ ବଡ଼ଗଡ଼ ଦେଇକରି ସିଧା ରିଶବନ୍ତକେ ଯିବ, ମନେ ରଖିଥ। ବରଗଡ଼ ସିଧା। ସଖା, ହଁ। ଆଜ୍ଞା ଜଣେ 20 ଟଙ୍କା ଦେଇଛନ୍। ହଁ। ସୁଭଦ୍ରାଙ୍କର ମା ବାପାଙ୍କର ନା କାଣା? ଆର୍ ଡଁଡ଼ କରବୁ କାଏଁ ରେ ଦିଲୀପ? ସେ ବାବୁ ଗୋ, ଏ କେତେ ଜାନି ଜାନି ପଚାରୁଛ। ମୁଇଁ ଗୁଟେ ଦୁଖିନୀ ଅଭାଗିନୀ ନନ୍ଦ ବର। ଆର୍ କହିଦେମି ଯଦି ପ୍ରଶ୍ନର ଉତ୍ତର, କହିଦେଲେ ଆଜି ପ୍ରଶ୍ନର ଉତ୍ତର, କହିଦେମି ଯଦି ପ୍ରଶ୍ନର ଉତ୍ତର, ଇନୁ ପଲେଇ ଯିବ ତୁମର ଘର ନନ୍ଦ ବର। କେତେ ଜାନି ଜାନି ପଚାରୁଛ ଲାଗେ ଡର। ବାବୁ ଗୋ, ଦିନେକର କଥା କାଣା ହେଇଥିଲା ଜାଣିଛ? ଆଗୋ ଦିନେକର କଥା ହଏ ଗୋ, କଲା କାନୁ ଯାଇଥିଲ ଗାଇ ଚରେଇ ଗୋ, ତୁମେ ଯାଇଥିଲ ଗାଇ ଚରେଇ। ଆର୍ ମାଧବୀ ଲତାରେ ସୁରେ ସୁରେ ତୁମର ବଇଁଶୀକେ ଦେଲ ଥୁଇ। ଆର୍ ମାଧବୀ ଲତାରେ ସୁରେ ସୁରେ ତୁମର ବଇଁଶୀକେ ଦେଲ ଥୁଇ। ତାରପରେ କାଁ ହେଲା? ଦିନେକର କଥା କାଣା ହେଇଥିଲା ଜାନିଛ? ଆଜ୍ଞା। ଇ କଳାକାହ୍ନୁ ନଟଖଟିଆ, ହଁ, ଯେତେବେଳକେ ଗାଈ ଚରେଇ ଯାଇଥିଲେ, ହଁ, ସେଇ ମାଧବୀ ଲତାରେ ତାଙ୍କୁ ଚୁମରା ଲାଗି ଯାଇଥିଲା। କାଁ କରୁଛନ୍? ଆର୍ ବଇଁଶୀକେ ତାଙ୍କର ଅଣ୍ଟାରୁ ଖୁଲିକରି, ହଁ, ବା କାଢ଼ି କରି ମାଧବୀ ଲତାରେ ବଇଁଶୀକେ ଥୁଇ ଦେଇଥିଲେ। ଆହା। ମୁଇଁ କେନେ ଥିନି, କେନ୍ତା କରୁଥିନି ଆର୍ କେନ୍ତା କରି ଜାନି ଜାନିଛ? କେନ୍ତା କଲ? ଆର୍ ଲୁକି ଛୁପି କରି ସବୁ ଦେଖୁଥିଲି, ଲୁକି ଲୁକି କରି ସବୁ ଦେଖୁଥିଲି, ଲୁକି ଛୁପି କରି ସବୁ ଦେଖୁଥିଲି। ବଇଁଶୀ ଛାଡ଼ି ପଲେଇ ଗଲ ଘର। ଇ କେତେ ଜାନି ଜାନି ପଚାରୁଛ, ଲାଗେ ଡର। ହେଲା ବୋ ଦିଲୀପ। ହଁ। କାଁ ବୋଲୁଛନ୍ ଶୁନିଛୁ? ଯେତେବେଳକେ ତମେ ବଂଶୀକେ ମାଧବୀ ଲତାରେ ଛାଡ଼ିକରି ପଲେଇ ଗଲ, ହଁ, ମୁଇଁ ଲୁକି ଲୁକି କରି ସବୁ ଦେଖୁଥିଲି। ଶୁନଲ ଗୋ? ଦୂରେ ଥାଇ କରି ସବୁ ଦେଖୁଥିଲି। ଶୁନଲ ଗୋ, ମା ମାନେ ନିଜେ କହୁଛନ୍ ଦେଖ। ତେହେରୁ କେନ୍ତା ହେଲା ଜାନିଛ? ହଁ। ବାବୁ ଗୋ, ମନେ ଚିନ୍ତା କଲି, ଇ କୃଷ୍ଣ, ହଁ, ଇ ନଟଖଟିଆ, ହଁ, ଇ ନନ୍ଦର ପିଲା, ହଁ, ଇ ବଂଶୀରେ ଏନ୍ତେ କାଣା ଅଛେ ଯେ ଏନ୍ତେ ବଜେଇ ଦେଲେ ମୁଇଁ ପୁରା ବାଉରି ହେଇଯାଉଛେ, ହଁ, ହଁ। ପାଗଲି ହେଇଯାଉଛେ, ହଁ, ରହି ନାଇଁ ପାରୁଛେ ବୋଲି ମନେ ଚିନ୍ତା କଲି। ହଁ, ହଁ। ଆର୍ ଆଜି ଯେହେତୁ ବଂଶୀ ପାଇଛେ, ପାଇଛେ। ଇ ବଂଶୀକେ ମୁଇଁ ନିଜେ ଆଜି ବଜାମି। ହଁ। କାଣା ଅଛି, କେନ୍ତା ବାଜୁଛି, ଇ ବଂଶୀରେ କାଣା ଏନ୍ତେ ମୋହନି ଲାଗିଛି ଯେ ମୁଇଁ ପୁରା ବାଉରି ପାଗଲି ହେଇଯାଉଛେ ବୋଲି ଚିନ୍ତା କଲି। ଆର୍ ତେଣୁ ମନେ ଚିନ୍ତା କରି କରି କୃଷ୍ଣ ରୂପ ନେଲି। କୃଷ୍ଣ ରୂପ ଧରିକରି ବଂଶୀକେ ହାତେ ଧରିକରି କେନେ ଥା ଜାନିଛ? ଆଗୋ ବଇଁଶୀକେ ଧରି କୃଷ୍ଣ ବେଶ ହୋଇ କଦମ ତଲେ ବସିଛେ ଗୋ, ମୁଇଁ କୃଷ୍ଣ କୃଷ୍ଣ ବଜାଉଛେ। ଆର୍ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ, କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେ। କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେ। ର, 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 ବୁଝି ନାଇଁ ପାରନୁ ଆମେ। ବାବୁ ଗୋ, ହଁ। ଯେତେବେଳକେ ବଂଶୀକେ ଧଇଲି ମୋର୍ ନିଜର ହାତି, ହଁ। ଆର୍ କୃଷ୍ଣ ବେଶ ହେଇକରି କଦମ ତଲେ ବସିକରି, ହଁ। ମନେ ଚିନ୍ତା କଲି, ଯେହେତୁ କଳାକାହ୍ନୁ ନଟଖଟିଆ କୃଷ୍ଣଚନ୍ଦ୍ର ଭଗବାନ ଇ ବଂଶୀର ମୋହନୀରେ ମତେ ସ୍ୱରରେ ପାଗଳ କରିଦଉଛନ୍, ହଁ, ହଁ। ବାଉରି କରିଦଉଛନ୍, ବାଉରି କରିଦଉଛନ୍। ଆଜି ବଂଶୀକେ ମୁଇଁ ନିଜେ ବଜାମି ବୋଲିକରି ମନେ ଚିନ୍ତା କରି କରି କୃଷ୍ଣ ବେଶ ନେଇକରି କଦମର ତଲେ ବସିକରି ଯେତେବେଳକେ ବଂଶୀକେ କୃଷ୍ଣ କୃଷ୍ଣ ବୋଲି ବଜାମି ବଇଲେ ଗୋ ମାମୁ, ବଂଶୀ ଖାଲି ରାଧା ରାଧା ଶୁଭୁଛି। ଆହା। ଯେତେ କରି ଯେତେ କରି ଭକ୍ତିରେ ଡାକିଲି ପ୍ରଭୁ, ହଁ, ହଁ। ହେ ପ୍ରଭୁ ବ୍ରହ୍ମା, ତମେ ମତେ ସାହସ ଦିଅ, ତମେ ମତେ, ହଁ। ଯେତେବେଳକେ କହିକରି ଡାକିଲି, କେତେବେଳେ ବି ବଂଶୀ ରାଧା ରାଧା ନାଇଁ, କୃଷ୍ଣ କୃଷ୍ଣ ନୁହେଁ, ବଂଶୀ ଖାଲି ରାଧା ରାଧା ଶୁଭୁଛେ ଗୋ ମାମୁ। କାଣା ହେଲା ଜାନିଛ? ଆଗୋ ବଇଁଶୀକେ ଧରି କୃଷ୍ଣ ବେଶ ହୋଇ କଦମ ତଲେ ବସିଛେ ଗୋ, ମୁଇଁ କୃଷ୍ଣ କୃଷ୍ଣ ବଜାଉଛେ। ଆ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେ। କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେ। ମାମୁ ଗୋ, ଯେତେବେଳକେ ବଂଶୀ ଖାଲି କୃଷ୍ଣ କୃଷ୍ଣ ନାଇଁ ବାଜି କରି ରାଧା ରାଧା ଶୁଭେ। କୃଷ୍ଣଚନ୍ଦ୍ର ଭଗବାନଙ୍କର କାନେ ଯେତେବେଳକେ ବଂଶୀର ସ୍ୱର ବାଜିଗଲା, କୃଷ୍ଣଚନ୍ଦ୍ର ଭଗବାନ ନିଜେ ଚିନ୍ତା କଲେ, ଇଟା ମୋର ଅର୍ଦ୍ଧାଙ୍ଗିନୀ, ଇଟା ମୋର ପ୍ରେମାଙ୍ଗିନୀ, ଇଟା ସେ ରାଧାରାଣୀ। ରାଧା ଛଡ଼ା ମୋର ବଂଶୀକେ କେହି ନାଇଁ ନେଇଥିବେ। ଇଟା ତାକର ଚାଲ୍ ହେଇଥିବା, ଇଟା ତାକର ଭୁରକୁଟି ହେଇଥିବା ବୋଲି ଚିନ୍ତା କଲେ। ଆଉ ସେ ବି ରାଧା ରୂପ ନେଇକରି କଦମର ତଲକେ ଆସିଲେ। ସେନେ ବି କୃଷ୍ଣଚନ୍ଦ୍ର ଭଗବାନଙ୍କର ରାଧା ରୂପକେ ଦେଖିକରି କେନ୍ତା କରି ଜାନିଛ? ଆଗୋ ବଂଶୀ ସ୍ୱର ଶୁଣି ରାଧିକା ହୋଇଲା, ତୁମେ ରାଧା ହେଲ, ରାଧା ବେଶ ହେଲ, ରାଧା ରୂପ ହେଲ। ଦେଖି ନିସ୍ତରିଲି ରୂପ ତୋର ନନ୍ଦବର। ଗୀତେ ଲେଖିଛେ ଚୁନିବ ଗତି ତାର ପୈର ବନ୍ଧେ ଘର। ବାବୁ ଗୋ, ହଁ, ହଁ। ହେଲା ତମର ସୁନା। ତମର ଧନ। ଦେଖୁଛ ଗୋ ମାମୁ, ଇ ଗାଲ ଦେଖିଛ, ଦି ବିଧା କାଁ କରି ନାଇଁ ଦେବ ବୋଲୁଛି। ବିଧାତେ ମୁଇଁ ଶାନ୍ତି ନାଇଁ ହୁଏ। ଉଇ, ଏ ନନି, ହେ ତମର ଦାଦା ଯେନ୍ ଛାଡ଼ି କରି ଯାଇଛନ୍, କେନ୍ଦୁ ବାଡ଼ିଟା ଧରିକରି ଆଇବ। ହଁ, କେନ୍ଦୁ ବାଡ଼ିରେ ଦେବ ଦୁଇ ଚାର ବାଡ଼ି ବୋଇଲେ ଭଲ ଲାଗବା। ବାବୁ, ହଁ। ତାହେଲେ ମାଇଁ ତ ଯେନ୍ଟା ପଚାରିଥିଲା କହିଦେଲେ ସଖା। ହଁ। କବାଟ ଟିକେ ଖୁଲେ କର୍ମା କାଁ ବୋଲୁଛି।